प्रभु हे प्रभु हे हरिनाम कृष्ण जगन्नाथ प्रेमानंद, ये क्या हुआ? ಅಲ್ಲನ್ನೇ ಅಲ್ಲನ್ನೇ ವಯಲ್ಲೇ ଖାଉନୁ ଆସିକି ଯାଉନୁ ଦି ଜଣ ରାଜଦାକୁ ଆମର ଲାଡେନ୍ କ୍ୟାପ୍ ପିନ୍ଧେଇବେ। ଭେଣ୍ଡି ଚପ ଆପଣ ଭାଇଙ୍କ ଜନ୍ମଦିନ ବିଷୟରେ କଣ କହିବେ? ଭାଇ ଖାଲି ଜନ୍ମ ହେବେ ଖାଇବା ନା ବୋଉ ପାଇଁ ଆଣିଛି ଠିକ ମିଷ୍ଟର ଇମେଜ हे प्रभु हे हरिनाम कृष्ण जगन्नाथ प्रेमानंद, ये क्या हुआ? କିଛି କୁହନ୍ତୁ ଆପଣ ଏମିତି ମୁହଁ ଶୁଖେଇଲେ ଆମେ କେମିତି ବୁଝିବୁ? ସିଏ ତ ଖାଲି ମୋବାଇଲ ଖେଞ୍ଚିଲେ ସେ କଣ କହିବେ? ଭାଇ ତ ଅଛନ୍ତି ଆମେ ଜାଣିଛୁ, ଭାଇ ଯାଇନାହାନ୍ତି। ଭାଇ ହାପି ବର୍ଥଡେ। ସବୁ ବର୍ତ୍ତମାନ ବ୍ଲଗର ଭାଇର ବର୍ଥଡେ ପାଇଁ ଇମେଜ ତରଫରୁ କେକ୍ ପାର୍ଟି। ଲାଡେନ୍ ବାଳ ସଜଉଛନ୍ତି, କୁଞ୍ଚକୁଞ୍ଚିଆ ବାଳ। ନା ନା ପିନ୍ଧ ନା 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 ଥାଉ କାଲି ନା ନା ସେଇଟା ଥାଉ କାଲି ନା ନା ରାଜୁ ପିନ୍ଧି प्रभु हे प्रभु हे हरिनाम कृष्ण जगन्नाथ प्रेमानंद, ये क्या हुआ? ଗାଡି ଆସୁଛି କେକ୍ ଟା କାଟ। ଡିଆସିଲ ନାହିଁ, ଡିଆସିଲ ଅଛି ଏଥର। ଏ ଡିଆସିଲ ଅଛି ଏ ମୋ ଡ୍ୟାସବୋର୍ଡ ର ଅଛି। ବବଲ ଦାସ ଆପଣ ଭାଇଙ୍କ ବିଷୟରେ କିଛି କୁହନ୍ତୁ। କିଛି କହିବା ଆରଏନ୍ ଭାଇଙ୍କ ବିଷୟରେ କିଛି କୁହନ୍ତୁ। କେହି କିଛି କହୁନାହାନ୍ତି, ଏମିତି ମୌନ ବ୍ରତ ଧଇଲେ କେମିତି ହବ? ବବୁଲ ପିନ୍ଧ प्रभु हे प्रभु हे हरिनाम कृष्ण जगन्नाथ प्रेमानंद, ये क्या हुआ? ତମେ ଭେଟା
है ना जीति सारा पर मैन ऑफ द मैच डका दिया जो कौन जीतिबन एटा ठीक है गाड़ी थिला बा अजय 3 विकेट ठीक है ठीक है चलो मैच एटा नाही बे कोन एटा नाही बाजूनी ना ना स्प्रे फ्रेडा पकेबिनु ना ना ए साइड रे ए पूछ ओरा दागटा टोटल छाडुनी ए ना लेखा है टोटल अजय लेखा है देख दाग छाडुनी अछि हैप्पी बर्थडे हैप्पी बर्थडे जय जगन्नाथ हैप्पी बर्थडे टू यू आ जाऊनु कोन ना ना आकाश ए भाई भाई इधर उठिला भाई औडा खाइबो आर त्रिपिल आर आज एतिकी